ܪܒܐ ܨܦܝܝ، ܡܠܦܢܬܐ ܝܩܝܪܬܐ. ܒܘܩܪܐ ܕܒܐܬܝܐ ܝܠܗ ܓܘ ܕܐܢ ܦܪ̈ܨܘܦܐ، 20 ܦܪ̈ܨܘܦܐ ܐܡܪܚ، ܐܢܝ ܟܠܝܗܝ ܐܝܬ ܗܘܐ ܠܗܘܢ ܝܘܠܦܢܐ ܥܠܝܐ ܓܘ ܕܐܗܐ ܚܩܠܐ ܕܢܡܘܣܐ ܝܢ ܕܩܢܘܢܐ، ܕܐܝܬ ܗܘܐ ܒܕܪܫܐ ܘܟܬܒܐ ܚܕ ܩܢܘܢܐ ܩܐ ܐܩܠܝܡܐ؟ ܗܠܒܬ، ܩܘܪܒܐ ܕܚܡܫܐ ܡܢ ܕܐܢ ܓܢܬ̈ܐ ܕܝܗܘܘ ܬܡܐ ܐܝܬ ܗܘܐ ܠܗܘܢ ܐܘܦ ܐܢܝ PhD ܓܘ ܩܢܘܢ. ܝܗܘܐ ܡܢ ܐܣܟܘܠܝ̈ܐ ܕܝܝ ܕܝܢ ܡܘܩܪܝܬܘܢ ܐܢܐ ܡܢ bachelor ܘܗܠ ܕܝܢܐ ܦܪܝܩܐ. ܘܐܝܬ ܗܘܐ ܬܪܝ ܐܚܪ̈ܢܐ ܐܢܝ ܡܢܝ ܝܗܘܘ ܐܘܦ ܐܢܝ PhD ܓܘ ܩܢܘܢ، ܐܘܦ ܐܢܝ ܬܡܐ ܝܗܘܘ ܡܘܕܠܐ ܡܩܪܚ ܗܘܐ ܓܘ ܒܝܬ ܨܘܒܐ. ܘܐܢ ܐܚܪ̈ܢܐ ܕܝܗܘܘ ܬܡܐ ܡܨܚ ܐܡܪܚ ܣܗܡܐ ܙܘܕܐ ܡܢܗ ܗܐ ܩܪܝܐ ܗܘܐ ܩܢܘܢ، ܘܐܝܬ ܗܘܐ ܡܢ ܩܪܝܐ ܗܘܐ ܝܘܕܥܐ، ܐܝܬ ܗܘܐ، ܝܥܢܝ ܐܚܪ̈ܢܐ، ܠܐ ܝܗܘܐ ܟܠܗ ܩܢܘܢ. ܝܥܢܝ ܐܝܬ ܗܘܐ ܠܗ ܝܘܠܦܢܐ ܐܟܕܝܡܝܐ ܓܘ ܕܐܗܐ ܚܩܠܐ ܝܢ ܓܘ ܚܩܠܐ ܩܘܪܒܐ ܠܐܗܐ ܚܩܠܐ، ܝܥܢܝ ܠܐ ܗܘܐ ܦܘܠܝܛܝܩܝ̈ܐ ܕܝܢܐ ܪܚܩܐ ܡܢ ܠܐ، ܐܢܝ ܐܝܟ ܦܪ̈ܨܘܦܐ ܪܒܐ ܡܢܗ ܝܗܘܐ ܦܘܠܝܛܝܩܝ̈ܐ ܘܝܗܘܐ ܒܕܪܓܐ ܥܠܝܐ ܓܘ politic. ܐܚܟܝ، ܐܝܟ ܩܪܝܬܐ، ܣܗܡܐ ܙܘܕܐ ܡܢܢ ܝܗܘܐ ܗܘܐ ܩܢܘܢ. ܒܣܡܐ ܓܢܘܟܘܢ. ܘܐܡܝܪܚ ܩܕ ܐܗܐ ܦܝܫܠܗ ܡܘܟܠܝܐ ܡܢ ܣܒܒ ܓܪܝܫܐ ܠܟܝ ܓܢܟܝ ܐܦ ܐܝܙܕܝܐ ܘܐܦ ܬܘܪܟܡܢܝܐ. ܐܝܬ ܚܕ ܦܣܘܥܬܐ ܕܒܐܬܝܐ ܝܠܗ ܕܒܬ ܡܫܪܘܬܘܢ ܡܢܕܪܫ، ܘܐܢ ܡܫܪܐ ܡܢܕܪܫ ܐܗܐ ܝܗܠܐ ܦܪܨܘܦܐ ܩܐ ܬܡܡܬܐ ܕܐܗܐ ܘܠܝܬܐ ܕܟܬܒܬܐ ܕܢܡܘܣܐ، ܒܬ ܡܫܪܟܬ ܥܡܗ ܝܢ ܡܓܒܝ ܚܕ ܦܪܨܘܦܐ ܐܚܪܢܐ، ܡܬܠܢܐ ܕܐܬܘܪ̈ܝܐ ܝܢ ܡܫܝܚܝ̈ܐ، ܡܘܕܝ ܒܬ، ܡܢܝ ܩܪܝ ܠܗ؟ ܗܠܒܬ، ܒܕܝܪܝ ܝܢ ܠܐ ܕܝܪܝ ܐܝܢ ܟܠܝܬܐ ܝܠܗ ܠܦܪܠܡܢ، ܦܪܠܡܢ ܝܗܘܐ ܦܘܠܛܐ ܐܘܐ ܦܘܣܩܢܐ ܩܕ ܐܢܐ ܐܢܫ̈ܐ ܦܝܫ ܠܗܘܢ ܓܘܒܝܐ. ܚܙܚ ܦܪܠܡܢ ܐܝܓܗ ܕܕܐܪ، ܣܒܒ ܗܕܝܐ ܠܝܬܢ ܦܪܠܡܢ ܓܘ ܐܩܠܝܡܐ. ܐܝܓܗ ܕܕܐܪ ܚܙܚ ܡܘܕܝ ܒܐܡܪ، ܒܠܟܐ ܐܡܪ ܗܪ ܐܢܐ ܐܢܫ̈ܐ ܒܕܝܪܝ، ܒܠܟܐ ܠܐ، ܐܝܐ لجنة ܥܒܕ ܠܗ cancel ܘܡܝܬܐ ܚܕܟܡܐ ܐܢܫ̈ܐ ܐܚܪ̈ܢܐ. ܐܚܟܝ ܟܠܝܬܐ ܝܠܗ ܐܚܢܢ ܐܝܬܠܢ ܐܫܬܐ ܗܕܡ̈ܐ ܕܦܪܠܡܢ ܕܟܪ̈ܣܛܝܢܐ. ܐܢܝ ܗܘܘ ܓܘܒܝܐ ܗܠܒܬ، ܗܘܐ ܒܣܝܡܐ ܟܠܗ، ܝܥܢܝ ܣܘܙܓܪܐ ܝܗܘܐ ܩܕ ܐܢܐ ܗܘܝܢ. ܐܢܝ ܟܠܝܬܐ ܝܠܗ ܐܠܗ، ܡܢܕܪܫ ܐܢ ܗܘܐ ܠܗ ܫܡܢ̈ܐ ܚܕܬ̈ܐ ܡܬܚܪܝ ܫܡܝ ܝܢ ܠܐ. ܘܐܢܐ ܓܘ ܬܪܝ ܐܗܘܠܬ̈ܐ ܗܠܒܬ ܐܘܐ ܠܐ ܝܠܗ ܚܕ ܡܢܕܝ ܣܢܝܐ، ܚܕ ܝܘܩܪܐ ܪܒܐ، ܚܕ ܛܥܢܐ ܪܒܐ ܓܘܪܐ ܝܠܗ ܐܠܝ ܝܥܢܝ. ܐܢܐ ܐܢ ܠܐ ܗܘܝܐ ܩܐ ܚܘܒܝ ܩܐ ܕܐܝܐ ܐܘܡܬܐ ܘܟܡܐ ܝܪܝܫܢ ܕܝܘܚ ܙܠܝܡܐ ܓܘ ܐܪܥܐ ܕܓܢܢ، ܐܢܐ، ܝܥܢܝ ܐܘܐ ܝܘܩܪܐ ܠܐ ܫܩܠܢ ܗܘܐ ܠܗ ܣܒܒ ܟܠܗ ܝܕܥܝ ܩܕ ܐܘ ܡܢܕܝ ܝܠܗ volunteer، ܝܥܢܝ، ܠܝܬ ܠܗ ܗܝܟ مقابل. ܒܣܡܐ ܓܢܘܟ. ܘܠܐܟܐ ܒܥܝܢ ܡܬܚܪܢ ܐܘܦ ܚܕ ܡܢܕܝ، ܝܥܢܝ ܐܢܐ ܚܕ ܝܘܡܐ ܓܘ ܚܕ ܫܘܦܐ ܥܒܝܕ ܗܘܐ ܠܝ ܚܕ ܐܡܪܚ ܠܗ ندوة، ܗܕܟܐ ܗܡܙܘܡܐ ܝܢ ܗܘܐ ܩܐ ܚܕܟܡܐ ܦܪ̈ܨܘܦܐ ܓܡܝܥܐ ܝܗܘܐ، ܒܘܬ ܕܐܘܐ ܡܢܕܝ، ܒܘܬ ܢܡܘܣܐ. ܩܝܡ ܠܗ ܚܕ ܥܕܢܐ ܐܡܝܪ ܠܗ ܩܐܠܝ ܗܡܢܬ ܐܠܝ ܐܢ ܠܐ ܗܘܐ ܐܘܐ ܫܘܠܐ volunteer، ܐܘܦ ܚܕ ܠܐ ܐܡܪ ܗܘܐ ܡܘܢܐ ܡܪ ܗܘܝܐ ܬܡܐ. ܝܥܢܝ ܪܒܐ ܪܒܐ ܫܡܝܥܬܢ ܐܝܐ ܗܡܙܡܬܐ. ܐܚܟܝ ܐܝܐ ܩܐܠܝ ܝܠܗ ܚܕ ܚܩܪܐ، ܝܠܗ ܚܕ ܐܝܩܪܐ ܩܕ ܐܢܐ ܫܠܝܢ ܚܝܫܬܐ ܩܐ ܚܕ ܫܘܠܐ ܕܐܝܬ ܓܘܗ ܙܘܙ̈ܐ، ܘܠܐ ܐܢܝ ܫܦܪܝܫܐ ܝܢܐ ܩܐ ܕܗܘ ܫܘܠܐ، ܠܐ ܐܢܐ ܚܝܫܬܐ ܝܥܢܝ ܐܚܟܝ ܩܐ ܚܠܡܬ. ܢܝܬܐ ܚܕ ܡܢܕܝ ܒܪܐ ܐܝܬ ܗܘܐ ܪܒܐ ܠܐ ܫܒܩܝ ܗܘܐ ܠܗ ܫܘܦܐ ܩܐܠܟܝ، ܪܒܐ ܒܬ ܛܠܒܝ ܗܘܐ ܕܐܙܠܝ ܗܘܐ. ܐܝܢܐ ܟܕ ܝܠܗ ܐܢܫܐ ܒܬ ܦܠܚ ܡܓܢ ܘܒܬ ܦܠܚ ܥܕܢܐ ܕܝܗ ܩܐ ܕܗܘ ܡܢܕܝ. ܗܕܟ. ܒܣܡܐ ܓܢܘܟ. ܚܕ ܡܢܕܝ ܐܚܪܢܐ، ܚܕ ܒܘܩܪܐ ܐܚܪܢܐ، ܟܕ ܐܢܬ ܥܒܝܪܚ ܓܘ ܕܐܘ ܚܩܠܐ ܘܕܘܪܫܐ ܘܗܠܒܬ ܠܐܟܐ ܐܝܬ ܪܒܐ ܡܢܕܝܢ̈ܐ، ܝܥܢܝ ܙܕܩ̈ܐ ܐܘܡܬܢܝ̈ܐ، ܙܕܩ̈ܐ ܐܢܫܝ̈ܐ، ܙܕܩ̈ܐ ܬܘܕܝܬܢܝ̈ܐ ܗܕܟܐ. ܪܓܫܬ ܒܚܕܐ ܡܥܩܬܐ ܡܢ ܚܕ ܦܪܨܘܦܐ ܝܢ ܚܕ ܓܒܐ ܝܢ ܫܘܠܛܢܐ ܕܡܣܩܕܢܬܐ ܩܕ ܓܪܫܬ ܠܗ ܓܢܟܝ ܝܢ ܩܕ ܡܫܚܠܦܬ ܚܝܠܟܝ؟ ܗܠܒܬ، ܪܒܐ ܐܝܬܢ ܗܘܡܙܡܐ ܝܢܐ ܡܢܝ، ܐܚܟܝ ܒܚܕ ܠܫܢܐ ܪܒܐ ܒܣܝܡܐ. ܛܠܝܒܐ ܝܢܐ ܡܢܝ ܩܕ ܗܘܝܬ ܡܢܢ ܓܘ ܦܠܢ ܡܢܕܝ. ܗܪ ܡܢ ܕܐܢܝ ܕܝܢ ܡܪܐ ܚܒܪ̈ܘܬܝ ܝܢ ܐܣܟܘܠܝ̈ܐ ܝܢ ܡܢ ܐܢܫ̈ܐ ܐܚܪ̈ܢܐ ܒܕܪ ܕܐܢ 20 ܓܢܬ̈ܐ، ܛܠܝܒܐ ܝܢܐ ܡܢܝ ܐܚܟܝ. ܠܐ ܐܘܦ ܚܕ ܐܡܪܬ ܡܣܩܘܕܐ، ܠܐ، ܐܘܦ ܚܕ ܠܐ ܡܨܝ ܗܘܐ ܡܣܩܕ ܗܘܐ ܠܝ، ܣܒܒ ܦܠܛܢ ܗܘܐ ܓܘ ܝܕܥܐ ܒܐܡܪܢ ܗܘܐ ܦܠܢ ܗܕܟܐ ܥܒܕ ܠܗ، ܝܥܢܝ ܝܕܥ ܗܘܐ ܐܢܐ ܠܐ ܫܬܩܢ. ܝܥܢܝ ܐܘܦ ܚܕ ܓܒܐ ܝܢ ܦܪܨܘܦܐ ܠܐ ܝܠܗ ܡܓܘܪܒܐ ܡܦܠܚ ܚܝܠܐ، ܝܢ ܡܙܕܥܬܐ ܝܢ ܚܕ ܡܢܕܝ؟ ܠܐ. ܒܚܕ ܥܠܬܐ ܕܦܫܡܬܐ ܪܒܐ ܓܘܪܬܐ ܝܠܗ ܩܕ ܐܡܪܢ ܠܘܟ ܗܘ ܐܬܐ ܠܗ ܗܘܡܙܡܐ ܡܢܝ ܒܚܕ ܩܠܐ ܠܐ ܒܣܝܡܐ، ܝܗܘܐ ܗܪ ܡܢ ܡܠܬ ܕܓܢܝ. ܡܚܒܪܝ ܗܘܐ ܒܩܠܐ ܪܡܐ ܗܡܙܘܡܐ، ܘܐܢܐ ܠܐ ܝܢ ܗܘܐ ܡܓܒܘܪ ܩܕ ܐܘܦ ܚܕ ܗܡܙܡ ܗܘܐ ܡܢܝ ܒܩܠܐ ܪܡܐ. ܐܢܐ ܬܡܐ ܡܢ ܩܝܕܡܬܐ ܗܠ ܒܠܝܠܐ، ܝܥܢܝ ܐܬܝܢ ܗܘܐ ܠܒܝܬܐ ܘܒܟܝܐ ܒܟܝܢ ܗܘܐ ܗܡܢ ܐܠܝ، ܐܝܓܗ ܕܚܙܝܢ ܗܘܐ ܐܚܢܝ ܡܘܕܝ ܝܘܚ ܗܘܐ ܘܐܕܝܘܡ ܐܝܟܐ ܝܘܚ ܡܛܝܐ ܘܓܘ ܐܝܕܬ̈ܐ ܕܡܢܝ. ܝܥܢܝ ܡܢ ܓܢܝ ܐܟܠܢ ܗܘܐ. ܘܐܢܝ ܫܡܝܥܐ ܝܗܘܐ ܚܕ ܡܢܕܝ ܘܗܘ ܡܢܕܝ ܠܐ ܝܗܘܐ ܕܘܙ، ܘܗܡܙܡܝ ܗܘܐ ܡܢܝ ܒܩܠܐ ܪܡܐ، ܐܚܟܝ ܡܘܟܠܝܬܢ ܘܟܠܗ. ܘܗܪ ܗܕܟ ܒܥܝܢ ܡܬܚܪܢ، ܫܡܐ ܠܐ ܡܬܚܪܢ، ܐܚܟܝ ܡܬܚܪܢ ܚܕ ܥܕܢܐ ܕܝܠܗ ܨܘܬܐ ܡܢܝ ܒܬܠܝܦܘܢ، ܐܡܝܪܐ ܝܠܗ ܩܐܠܝ ܐܢ ܡܫܡܬ ܐܠܢ ܡܫܡܬ، ܐܢ ܠܐ ܡܫܡܬ، ܐܘܦ ܐܚܢܝ ܠܐ ܚܫܒܚ ܕܐܬܢ ܬܡܐ ܘܡܚܒܪܚ ܩܐ ܒܕܢ ܒܘܫ ܓܘܪܐ ܡܢܟ، ܒܫܒܩܚ ܗܘ ܡܢܕܝ ܕܒܥܝܚ ܠܗ ܨܠܐ ܓܘ ܢܡܘܣܐ. ܗܠܒܬ، ܐܘܦ ܐܘܐ ܡܢܕܝ ܐܢܐ ܟܘ ܓܗܐ ܠܐ ܡܢܫܢ، ܐܚܟܝ ܐܢܐ ܐܝܬܠܝ ܐܝܩܪܐ ܩܐ ܟܠܗ ܪ̈ܫܢܐ ܕܓܒ̈ܐ ܘܥܕܬܐ، ܡܕܟ ܠܐ ܝܘܢ ܡܕܟܘܪܐ ܫܡܐ. ܠܐ، ܗܠܒܬ ܐܚܢܝ ܠܐ ܝܘܚ ܣܢܝܩܐ ܕܝܕܥܚ ܫܡܢ̈ܐ، ܘܗܕܟܐ ܦܪ̈ܨܘܦܐ ܕܡܨܘܬܝ ܒܗܕܟܐ ܐܘܪܚܐ، ܝܥܢܝ ܡܚܙܘܝܐ ܝܢܐ ܡܪܕܘܬܐ ܕܓܢܝܗܝ، ܗܠ ܐܝܡܢ ܕܪܓܐ ܝܠܗ. ܐܦ ܫܡܬܐ ܓܘܪܬܐ، ܝܥܢܝ ܡܨܝ ܕܗܘܝ ܘܫܩܠܝ ܠܫܢܐ ܒܣܝܡܐ، ܐܦܢ ܪܥܝܢܐ ܝܠܗ، ܠܐ ܚܕ ܡܢ ܪܥܝܢܐ ܘܩܘܢ، ܝܥܢܝ ܡܢ ܪܥܝܢܐ ܕܚܕ ܦܪܨܘܦܐ ܐܚܪܢܐ. ܪܒܐ ܕܘܙ ܝܬ. ܘܐܘܦ ܐܢܐ ܒܘܫ ܡܝܩܪܢ ܗܘܐ ܠܗ ܗܠܒܬ ܓܘ ܕܗܝ ܐܗܘܠ. ܘܒܠܟܐ ܒܘܫ ܗܡܙܡܢ ܗܘܐ ܡܢܗ، ܒܠܟܐ ܩܢܝ ܗܘܐ ܠܝ. ܐܚܟܝ ܗܕܟܐ ܗܡܙܡܬܐ ܠܐ. ܐܕܝܐ ܐܢ ܕܪܚ ܡܢܕܪܫ ܠܡܢܕܝܢ̈ܐ ܕܝܢܐ ܩܘܝܡܐ ܘܩܘܘܡܐ ܓܘ ܕܗܘ ܐܬܪܐ، ܡܢ ܙܒܛܬܐ ܕܐܪܥܬܐ ܕܐܬܘܪ̈ܝܐ ܡܢ ܚܕܟܡܐ ܦܪ̈ܨܘܦܐ ܝܢ ܚܕܟܡܐ ܒܝܬܘܝܬ̈ܐ ܕܩܘܪ̈ܕܝܐ. ܩܐ ܛܘܦܣܐ ܓܘ ܢܗܠܐ ܩܕ ܐܬܐ ܠܗ ܚܕ ܦܪܨܘܦܐ ܒܢܐ ܠܗ ܚܕ ܒܝܬܐ، ܘܐܬܐ ܠܗ ܦܘܩܕܢܐ ܡܢ ܫܘܠܛܢܐ ܕܐܗܐ ܒܝܬܐ ܦܐܫ ܬܠܝܩܐ، ܓܘ ܥܕܢܐ ܕܝܗܘܐ ܓܙܪ ܕܝܢܐ، ܠܐ ܗܘܐ ܦܪܩܬܐ. ܘܗܠܐ ܓܘ ܒܝܬ ܕܝܢܐ. ܘܡܢ ܒܬܪ ܕܗܝ ܫܩܠ ܠܗܘܢ ܦܘܣܩܢܐ ܩܕ ܐܗܐ ܐܪܥܐ ܕܩܘܪ̈ܕܝܐ ܝܠܗ. ܐܝܬܠܟܝ ܚܕ ܡܕܥܢܘܬܐ ܒܘܬ ܕܗܘ ܡܢܕܝ ܕܝܗܘܐ ܐܝܬܠܢ ܕܐܟܝ ܗܘܐ ܠܗ ܗܕܟܐ؟ ܗܡ ܡܢ ܡܕܥܢܘܬܐ ܐܢܐ ܐܝܓܗ ܕܬܙܐ ܫܘܪܝ ܗܘܐ ܠܗ ܩܨܬ ܕܢܗܠܐ، ܩܡ ܟܡܐ ܝܪ̈ܚܐ ܗܘܐ UN ܫܘܕܪ ܗܘܐ ܠܗܘܢ ܒܬܪܝ، ܡܘܚܒܪ ܗܘܐ ܠܗܘܢ، ܐܡܝܪܗܘܢ ܡܨܝܬ ܕܐܬܝܬ، ܐܡܝܪܝ ܗܐ ܚܫܬܢ، ܬܝܒܬܢ ܡܢ ܕܐܬܝ ܗܘܐ ܡܫܬܐܠܢܬܐ ܕܡܟܬܒܐ ܕܙܕܩ̈ܐ ܐܢܫܝ̈ܐ ܬܡܐ. ܛܠܒ ܠܗ ܡܢܝ ܚܕܟܡܐ ܘܪܩ̈ܐ ܘܐܡܝܪܗ، ܝܥܢܝ ܓܡܥܝ ܠܗܘܢ ܩܐܠܝ ܐܢ ܘܪܩ̈ܐ ܘܡܝܬܝ ܠܗܘܢ ܘܐܡܘܪ ܩܐܠܝ ܐܝܢܝ ܩܢܘܢ ܓܪܓ ܦܐܫ ܡܘܦܠܚܐ ܠܐܟܐ، ܡܘ ܐܝܬܢ ܩܢܘܢ̈ܐ ܒܘܬ ܕܐܘܐ ܡܢܕܝ ܓܘ ܐܬܪܐ، ܓܘ ܐܩܠܝܡ. ܐܡܝܪܝ ܩܐܠܗ ܪܒܐ ܨܦܝܝ، ܕܥܪܝ ܘܗܘܙܪ ܗܘܐ ܠܝ ܪܒܐ ܘܪܩ̈ܐ ܓܘܡܥܝ ܗܘܐ ܠܝ، ܗܠܒܬ ܗܘܝ ܒܣܝܡ̈ܐ ܐܢ ܕܝܢܐ ܗܘܝܪܝ ܘܐܝܬ ܚܕܟܡܐ ܠܐ ܩܡ ܗܝܪܝ ܠܝ، ܩܡ ܡܚܒܪܢ ܘܠܐ ܩܡ ܝܗܒܝ ܠܝ ܘܪܩ̈ܐ. ܟܠܗ ܩܡ ܢܒܠܢ ܠܗܘܢ ܩܐܠܗ، ܩܡ ܡܬܐ ܠܝ موعد، ܚܫ ܠܝ ܡܢܕܪܫ ܩܡ ܢܒܠܢ ܠܗܘܢ ܩܐܠܗ. ܐܢܝ ܛܠܝܒ ܠܗܘܢ ܡܢܢ ܩܕ ܐܝܐ ܩܨܬ ܠܐ ܐܚܟܝ ܐܚܢܝ ܗܡܙܡܚ ܒܣܐ، ܓܪܓ ܐܚܢܝ ܐܙܠܚ ܠܒܝܬ ܕܝܢܐ، ܫܟܚ ܩܕ ܐܘܐ ܡܢܕܝ ܗܘܐ ܩܢܘܢܝܐ، ܩܕ ܐܝܓܗ ܕܒܝܬ ܕܝܢܐ ܐܡܪ ܠܐ، ܐܝܐ ܐܪܥܐ ܠܐ ܝܠܗ ܕܟܪ̈ܣܛܝܢܐ، ܗܝܓܗ ܐܢܝ ܡܨܝ ܩܕ ܥܒܪܝ ܓܘ ܩܨܬ. ܐܡܝܪܗ ܐܚܢܝ ܗܕܝܐ ܠܐ ܡܨܚ، ܣܒܒ ܗܠ ܓܗܐ ܕܦܠܛ ܦܘܣܩܢܐ ܡܢ ܫܘܠܛܢܐ، ܝܥܢܝ ܐܡܝܪܗ ܗܕܝܐ ܐܬ ܐܡܪܬ ܩܐܠܝ ܐܝܐ ܐܪܥܐ ܕܘܢܐ ܙܒܝܛܘ، ܐܚܟܝ ܐܘܐ ܡܢܕܝ ܠܐ ܝܠܗ ܩܢܘܢܝܐ. ܣܒܒ ܐܢܬ ܠܐ ܫܟܝܬܐ، ܐܢ ܠܐ ܝܘܬ ܪܙܝ ܩܡܘ ܠܐ ܝܬܘܢ ܫܟܝܐ؟ ܘܐܘܐ ܡܢܕܝ ܪܒܐ ܕܘܙ ܝܗܘܐ، 100 ܓܘ 100 ܕܘܙ ܝܗܘܐ. ܝܥܢܝ ܐܘܦ ܐܚܢܝ ܓܘ ܩܢܘܢ ܗܕܟܐ ܝܘܚ ܩܪܝܐ، إنه ܐܢܐ international organizations ܠܐ ܡܨܝ ܥܒܪܝ ܐܠܐ ܐܝܓܗ ܕܝܕܥܝ ܩܕ ܐܝܬ ܚܕ ܡܢܕܝ ܠܐ ܣܘܕܢܐ ܓܘ ܒܝܬ ܕܝܢܐ ܝܢ ܓܘ ܫܘܠܛܢܐ، ܕܪܩܘܒܠ ܕܚܕܟܡܐ ܐܢܫ̈ܐ، ܗܝܓܗ ܡܨܝ ܥܒܪܝ ܩܕ ܥܒܕܝ defense ܐܠܗ. ܦܐ ܪܒܐ ܨܦܝܝ ܝܗܘܐ إنه ܗܘܐ ܠܗ ܫܟܝܬܐ ܓܘ ܒܝܬ ܕܝܢܐ. ܐܚܟܝ، ܝܥܢܝ ܥܠܬܐ ܕܦܫܡܬܐ ܝܗܘܐ ܐܘ قرار ܕܦܠܛ ܠܗ، ܕܐܡܝܪܗ ܐܝܐ ܐܪܥܐ ܝܠܗ ܕܐܢܐ ܩܘܪ̈ܕܝܐ، ܠܐ ܝܠܗ ܕܟܪ̈ܣܛܝܢܐ. ܠܐܟܐ ܗܠܒܬ ܐܝܬܢ ܪܒܐ ܡܢܕܝܢ̈ܐ ܥܒܪܐ ܝܢܐ ܓܘ ܩܨܬ. ܐܝܬܠܢ ܚܕ ܩܢܘܢ ܕܝܠܗ ܩܢܘܢ رقم 5 ܫܢܬܐ 2015، ܐܝܬ ܗܘܐ ܠܢ ܓܘܗ ܚܕܟܡܐ ܢܘܩܙ̈ܐ ܪܒܐ ܐܢܢܩܝ̈ܐ ܩܐܠܢ ܓܘ ܕܐܝܐ ܩܨܬ. ܐܝܓܗ ܕܝܢ ܩܪܝܐ ܐܘܐ ܡܢܕܝ، ܐܘܐ ܦܘܣܩܢܐ ܕܝܠܗ ܦܠܝܛܐ ܡܢ ܒܝܬ ܕܝܢܐ، ܐܡܪܐ ܝܠܗ ܐܘܐ ܩܢܘܢ ܡܬܚ ܠܗ ܚܕ ܒܠܐ. ܠܐ ܪܝܚ ܐܒܗ ܘܠܐ ܦܠܚܚ ܐܒܗ. ܗܓܬ ܕܐܝܐ ܨܘܬܐ ܡܘܕܝ ܝܠܗ؟ ܐܡܪܐ ܝܢܐ ܣܒܒ ܐܘܐ ܩܢܘܢ ܦܠܝܛܐ ܝܠܗ ܩܐ minorities. ܐܚܢܝ ܠܐܟܐ ܐܝܐ مشكلة ܝܠܗ ܒܝܢ ܕܩܘܪ̈ܕܝܐ ܟܕ ܠܐ ܝܢܐ minorities ܘܒܝܢ ܕminority. ܦܐܡܪܐ ܐܚܟܝ، ܝܥܢܝ ܐܘܐ ܡܢܕܝ ܪܒܐ ܡܓܚܟܢܐ ܝܠܗ. ܐܘܐ ܩܢܘܢ ܐܝܓܗ ܕܝܠܗ ܦܠܝܛܐ، ܦܠܝܛܐ ܝܠܗ ܩܕ ܚܡܝ ܠܝ ܐܢܐ ܐܝܟ minority، ܘܐܢܐ ܐܝܟ minority ܠܐ ܝܘܢ ܒܚܫܒܐ ܗܘܝܐ ܠܝ ܚܕ مشكلة، ܠܐ ܝܘܢ ܒܚܫܒܐ ܐܬܐ ܚܕ ܐܚܪܢܐ ܕܝܠܗ ܐܘܦ ܐܘܢ minority ܙܒܛ ܠܗ ܐܪܥܬܝ. ܒܠܟܐ ܗܘܐ ܐܘܐ ܡܢܕܝ، ܐܚܟܝ ܗܠ ܗܕܝܐ ܠܐ ܝܠܗ ܗܘܝܐ. ܠܐ ܝܠܗ ܗܘܝܐ ܠܐܟܐ ܓܘ ܐܩܠܝܡܐ. ܦܐ ܐܢܐ ܐܝܓܗ ܕܝܘܢ ܒܥܝܐ ܩܕ ܩܢܘܢ ܚܡܝ ܠܝ، ܒܥܝܢ ܚܡܝ ܠܝ ܡܢ ܕܐܘܐ ܕܝܠܗ ܒܘܫ ܪܒܐ ܡܢܝܢܐ ܡܢܗ. ܘܫܘܠܛܢܐ ܒܐܝܕܗ ܘܒܘܫ ܡܙܕܝܢܐ ܝܠܗ، ܒܥܝܢ ܩܢܘܢ ܚܡܝ ܠܝ ܡܢܗ. ܐܝܓܗ ܕحاكم ܐܡܪ ܗܕܟܐ ܡܢܕܝ، ܦܐ ܐܘܐ ܡܢܕܝ ܪܒܐ ܡܡܪܥܢܐ ܝܠܗ. ܐܝܐ ܝܠܗ ܡܚܙܘܝܐ ܩܕ ܗܘ ܒܥܐ ܗܘܐ ܡܢ ܩܘܪܕܝܐ ܒܟܠ ܦܨܠܐ ܕܗܘܝܐ ܘܗܘܐ ܕܪܩܘܒܠ ܕܝܝ. ܘܡܘܕܝ ܬܚܘܝܬ̈ܐ ܡܘܚܙܐ ܠܗܘܢ ܩܕ ܐܗܐ ܐܪܥܐ ܕܩܘܪܕܝܐ ܝܠܗ؟ ܗܠܒܬ. إثباتات، ܬܚܘܝܬ̈ܐ. ܐܢܐ ܬܚܘܝܬ̈ܐ ܕܝܬ ܡܪܐ ܐܡܝܪ ܠܗܘܢ، ܐܢܐ ܗܘ ܡܢܕܝ ܕܝܘܢ ܫܡܝܥܬܐ ܡܢ ܕܐܘܐ ܣܢܐܓܪܐ ܒܢܝܡܝܢ ܕܝܗܘܐ ܥܒܕܐ ܗܘ ܫܘܠܐ، ܗܡܫܐ ܗܡܙܡܚ ܗܘܐ ܡܘܕܠܗ، ܐܡܝܪܗ ܩܕ ܡܪܐ ܝܢܐ ܐܢܐ ܡܢܕܝܢ̈ܐ، ܐܢܐ ܘܪܩܐ ܕܝܘܟܘܢ ܒܨܘܪܐ ܝܢܐ. ܗܠܒܬ ܐܝ ܐܪܥܐ ܝܠܗ ܐܪܥܐ ܕܙܪܥܘܬܐ. ܠܐܟܐ ܓܘ عراق ܟܠܗ ܐܝܬܠܢ ܚܕܟܡܐ ܥܣܩܐ ܒܘܬ ܕܐܢܐ ܐܪ̈ܥܬܐ ܐܝܓܗ ܕܗܘܝ ܙܪܥܘܬܐ. ܐܝܬܠܢ ܦܨܠܐ ܦܨܠܐ ܪܒܐ ܡܢܗ ܓܘ ܩܢܘܢ، ܘܚܕܟܡܐ ܡܢܗ ܠܝܬ ܒܘܪܩܐ. ܚܕܟܡܐ ܐܝܬ ܒܘܪܩܐ، ܐܚܟܝ ܐܢ ܘܪܩܐ ܝܗܘܐ ܚܕ ܡܬܚܐ، ܝܥܢܝ ܩܐ ܛܘܦܣܐ 5 ܫܢ̈ܐ ܕܝܘܟ ܝܠܗ، ܐܚܟܝ ܒܬܪ 5 ܫܢ̈ܐ ܒܕܥܪܐ ܦܝܫܐ ܕܚܘܟܡܐ. ܠܐ ܒܥܝܢ ܥܒܪܢ ܓܘ ܕܐܘܐ ܡܠܘܐܐ ܪܒܐ ܝܪܝܟܐ ܝܠܗ. ܐܢ ܐܪ̈ܥܬܐ مشكلة ܕܝܗ ܐܡܝܪܗ إنه ܠܝܬ ܠܗܘܢ ܗܕܐ ܘܪܩܐ ܚܝܠܢܐ ܩܕ ܡܚܙܝ ܩܕ ܝܢܐ ܕܦܠܢ ܐܢܫ̈ܐ. ܐܡܝܪܗ ܐܝܓܗ ܐܚܢܝ ܓܘ ܩܢܘܢ ܐܝܬܠܢ ܐܝܓܗ ܕܠܐ ܗܘܐ ܠܘܟ ܐܢܐ إثباتات ܡܘ ܒܥܒܕܬ؟ ܡܝܬ ܣܗܕ̈ܐ. ܦܛܠܒ ܠܗܘܢ ܣܗܕ̈ܐ ܡܢ ܬܪܝ ܓܒ̈ܐ، ܡܢ ܩܘܪܕܝܐ ܘܡܢ ܟܪ̈ܣܛܝܢܐ. ܚܕ ܡܢܕܝ ܡܡܪܥܢܐ ܝܗܘܐ إنه ܐܢܝ ܚܝܫܐ ܝܗܘܐ، ܗܘ ܡܢܕܝ ܕܝܘܢ ܫܡܝܥܬܐ ܒܘܬ ܐܣܪ̈ܝܐ، ܩܘܪܒܐ ܕ70 ܓܢܬ̈ܐ، ܐܚܢܝ ܚܝܫܐ ܝܗܘܐ ܬܠܬܐ ܓܢܬ̈ܐ. ܐܝܓܗ ܕܝܢܐ ܚܙܝܐ ܓܢܗ ܐܢܝ ܡܢܝܢܗ ܗܕܟܐ ܘܐܢܘ ܡܢܝܢܗ ܗܕܟܐ، ܘܗܘ ܡܢܕܝ ܒܘܫ ܚܪܒܐ إنه حاكم ܕܝܠܗ ܝܬܝܒܐ ܕܚܟܡ ܒܝܢܬܗ ܝܠܗ ܩܘܪܕܝܐ. ܘܫܘܠܛܢܐ ܝܠܗ ܩܘܪܕܝܐ. ܐܝܓܗ ܠܐ ܝܘܢ ܒܚܫܒܐ ܩܕ ܝܢܐ ܐܡܝܪܐ ܗܘ ܡܢܕܝ ܕܝܗܘܐ لازم ܕܐܡܪܝ ܗܘܘ ܠܗ. ܓܪܓ ܡܚܙܝ ܗܘܘ ܚܝܠܐ ܒܘܫ ܪܒܐ. ܐܢܐ ܠܐ ܝܠܗ ܡܢܗ ܣܒܒ ܡܐܟ ܕܝܘܢ ܒܐܡܪܐ ܐܝܓܗ ܕܐܢܫܐ ܚܙܐ ܠܗ ܓܢܗ ܗܕܟܐ ܡܢܝܢܐ ܙܥܘܪܐ ܓܘ ܗܕܟܐ أهوال، ܒܠܟܐ ܪܒܐ ܕܥܪ ܠܒܬܪܐ، ܒܠܟܐ ܪܒܐ ܡܢ ܕܐܢܝ ܡܢܕܝܢ̈ܐ ܕܒܥܝ ܗܘܐ ܕܐܡܪ ܗܘ ܐܝ ܦܫܡ ܠܐ ܐܡܪ ܠܗܘܢ. ܐܝ ܙܘܕܐ ܡܢ ܚܕܟܡܐ ܡܢܕܝܢ̈ܐ. ܦܐ ܗܘܐ ܠܗ إنه ܦܠܝܛ ܠܗ ܘܪܒܐ ܓܠܕܐ ܦܠܝܛ ܠܗ، ܩܕ ܐܪܥܐ ܝܠܗ ܕܐܢܐ، ܣܒܒ ܣܗܕ̈ܐ ܗܕܟܐ ܐܡܝܪ ܠܗܘܢ، ܘܗܘܐ ܠܗ ܦܣܩܢܐ. ܘܐܗܐ ܦܣܩܢܐ، ܡܐܟ ܕܐܡܪܬ، ܟܡܝܠܐ ܝܠܗ ܝܢ ܡܨܐ ܐܢܫܐ ܕܫܩܠ ܦܣܘܥܬ̈ܐ ܐܚܪ̈ܢܐ ܕܪܩܘܒܠ ܕܝܗ؟ ܠܐ، ܗܠܒܬ، ܟܠ ܦܣܩܢܐ ܕܦܠܛ ܡܢ ܒܝܬ ܕܝܢܐ، ܒܬܪ ܗܕܟ ܐܝ ܗܘܝܐ ܠܢ ܥܕܢܐ ܩܕ ܐܢ ܠܐ ܗܘܐ ܒܠܒܢ، ܗܠܒܬ ܐܢ ܗܘܐ ܠܗ ܒܠܒܢ، ܐܚܢܝ ܠܐ ܩܕܡܚ ܐܡܪܚ ܠܗ طعن، ܝܥܢܝ ܠܐ ܪܙܝܘܬܐ. ܦܐ خلال 10 ܝܘܡܢ̈ܐ ܓܪܓ ܣܢܐܓܪܐ ܡܢܕܪܫ ܩܕܡ ܗܘܐ ܐܘܐ ܡܢܕܝ، ܐܡܪ ܗܘܐ ܠܐ ܝܘܢ ܪܙܝ، ܘܐܝܓܗ ܕܐܡܪ ܠܐ ܝܘܢ ܪܙܝ، ܒܬ ܐܡܪ ܠܐ ܝܘܢ ܪܙܝ ܩܡ ܗܕܟܐ ܘܗܕܟܐ ܘܗܕܟܐ. ܦܐ ܗܕܝܐ ܝܗܒܐ ܝܠܗ ܩܐܠܗ ܐܚܟܝ ܗܠܐ ܠܐ ܝܠܗ ܦܠܝܛܬܐ نتيجة، ܐܙܠ محكمة استئناف تمييز ܗܠ ܗܕܝܐ ܠܐ ܝܠܗ ܐܬܝܬܐ ܓܘܘܒ ܕܐܢܝ. ܐܢܐ ܐܝܟ ܦܪܨܘܦܐ ܠܐ ܝܘܢ ܚܡܠܬܐ، ܝܥܢܝ ܠܐ ܝܘܢ ܣܦܪܐ ܠܚܕ ܡܢܕܝ ܡܚܡܠܢܐ ܒܘܬ ܓܘܘܒ ܕܐܢܝ، ܣܒܒ ܐܘܦ ܐܢܝ ܗܪ ܡܢ ܫܘܠܛܢܐ ܝܢܐ ܘܗܪ ܡܢ ܩܘܪܕܝܐ ܝܢܐ ܘܗܪ ܕܒܩܝ ܚܨܐ ܕܐܢܝ ܘܒܬ ܗܘܝ ܕܪܩܘܒܠ ܕܝܝ. ܘܒܚܘܫܒܘܟܘܢ ܒܬ ܗܘܐ ܠܢ ܚܕ، ܝܥܢܝ، ܠܨܦܝܘܬܐ ܕܝܢ ܒܬ ܗܘܝܐ ܐܢ ܐܘܚܕܢ̈ܐ ܡܚܝܕ̈ܐ، ܡܦܚܠܬܐ ܠܐ ܐܘܚܕܢ̈ܐ ܡܚܝܕ̈ܐ، United Nations، ܐܡܘܬ̈ܐ ܡܚܝܕ̈ܐ، ܝܢ ܡܛܟܣܝܬ̈ܐ ܬܒܝܠܝ̈ܐ ܕܥܒܪܝ ܓܘ ܫܘܠܐ؟ ܗܠܒܬ، UN ܐܝܐ ܕܝܠܗ ܠܐܟܐ ܕܐܡܪܚ ܠܗ يونامي، ܝܠܗ ܚܕ بعثة. ܐܝܐ ܠܐ ܝܘܢ ܒܚܫܒܐ ܗܘܝ ܠܗ ܗܘ ܚܝܠܐ. ܩܡܘ ܠܐ ܗܘܝ ܠܗ ܗܘ ܚܝܠܐ؟ ܣܒܒ ܒܥܝܬ ܠܐ ܒܥܝܬ ܝܠܗ ܚܝܐ ܓܘ ܐܩܠܝܡܐ ܕܝܠܗ ܬܚܘܬ ܫܘܠܛܢܐ ܕܦܠܢ ܐܢܫܐ. ܘܠܐ ܒܥܝܐ ܡܚܪܒܐ ܠܗܘܢ ܐܢ ܝܣܘܪ̈ܐ ܕܐܝܬ ܠܗ ܡܢ ܕܐܝܐ ܫܘܦܐ ܕܝܠܗ ܚܝܐ ܓܘܗ ܒܘܬ ܚܛܪ ܕܝܝ. ܒܠܟܐ ܗܘܝ ܠܗ ܚܕ ܓܪܐ، ܐܚܟܝ ܠܐ ܝܘܢ ܒܚܫܒܐ ܗܘܝ ܓܪܐ ܐܚܟܝ ܚܝܠܢܐ. ܠܐܟܐ ܐܢܐ ܒܥܝܢ ܐܡܪܢ ܚܕ ܡܢܕܝ ܩܕ ܐܝܓܗ ܕܦܠܛ ܗܘ ܦܘܣܩܢܐ ܘܗܘܐ ܐܘܦ ܐܘܢ ܕܪܩܘܒܠ ܕܝܢ ܘخلاص ܐܝ ܐܡܪܚ ܠܗ ܗܘ قرار، ܐܝ ܐܡܪܚ ܠܗ بات، بات ܝܥܢܝ ܐܚܪܢܐ ܠܝܬ ܗܡܙܡܬܐ ܒܘܬ ܕܝܗ. ܚܕ ܓܗܐ ܦܪܩ ܠܗ. ܠܐܟܐ ܒܥܝܢ ܐܡܪܢ ܘܝܘܡܐ ܕܐܪܒܥܒܫܒܐ، ܩܕܡ ܚܕ ܝܘܡܐ ܐܝܬ ܗܘܐ ܠܢ ܬܘܬܐ ܗܪ ܡܢ ܕܐܢܐ ܙܝܒܪ̈ܝܐ ܫܝܚܐ ܕܝܗ ܐܬܝܐ ܗܘܐ ܘܬܡܐ ܐܡܝܪܐ ܠܝ ܩܐܠܗ ܓܘ ܦܬܗ، ܐܡܝܪܗ ܗܩܘܬܢ ܝܠܗ ܐܝܓܗ ܕܦܠܛ ܐܘܐ قرار ܘܗܘܐ ܐܘܦ ܐܘܢ ܩܐܠܘܟ ܩܕ ܐܚܢܝ ܥܒܕܚ ܠܗ ܐܝܐ قضية تدويل. تدويل ܝܥܢܝ ܟܠܗ ܕܘܢܝܐ ܡܕܥܚ ܠܗ ܒܘܬ ܕܐܘܐ ܡܢܕܝ، ܘܛܠܒܚ ܗܝܪܬܐ ܡܢ ܟܠ ܐܝܬ ܠܗ ܐܣܘܪܐ ܒܘܬ ܕܗܘ ܡܢܕܝ ܘܟܘܬ ܐܝܬ ܠܗ ܚܝܠܐ ܩܕ ܥܒܪ ܓܘ ܕܗܘ ܡܢܕܝ. ܠܐܟܐ ܐܝܓܗ ܟܠܝܬܐ ܝܠܗ ܓܪܐ ܣܗܡܐ ܙܘܕܐ 99 ܓܘ 100 ܟܠܝܐ ܝܠܗ ܠܒܢܝ̈ ܡܠܬܢ ܕܝܢܐ ܓܘ ܐܬܪ̈ܘܬܐ ܕܒܕܪ، ܐܢܝ ܕܐܝܬ ܠܗܘܢ ܡܨܝܬܐ ܩܕ ܥܒܪܝ ܓܘ ܕܐܝܐ ܩܨܬ ܘܠܐ ܫܒܩܝ ܠܗ، ܝܥܢܝ ܦܪܦܘܪܐ ܝܘܚ ܐܒܘ ܩܕ ܥܒܪܝ ܓܘܗ، ܣܒܒ ܐܘܐ ܚܕ ܡܢܕܝ ܠܐ ܝܠܗ ܗܘܝܐ. ܕܐܬܝ ܐܪܘܟ ܙܒܛܢܝ ܠܗ، ܘܐܝܓܗ ܕܐܡܪܬ ܠܐ ܝܠܗ ܗܕܟ، ܐܘܦ ܒܝܬ ܕܝܢܐ ܗܘܝܐ ܡܢܗ ܐܡܪܐ ܠܐ ܐܪܘ ܠܗ. ܠܐ، ܐܚܢܢ ܒܥܝܚ ܛܥܝܚ ܠܢ ܒܬܪ ܚܕ ܚܨܐ، ܒܥܝܚ ܚܕ ܗܝܪܢܐ. ܦܚܠܬܝ ܚܬܐ ܡܢܐ. ܡܘܕܝ ܦܨܠܬ ܗܝܪܬܐ ܒܛܠܒܐ ܝܬܘܢ ܝܢ ܣܢܕܬܐ ܒܛܠܒܐ ܝܬܘܢ ܡܢ ܐܬܘܪ̈ܝܐ ܕܓܘ ܬܒܝܠ، ܓܘ ܡܥܪܒܐ ܦܪܝܫܐܝܬ؟ ܗܠܒܬ ܛܠܒܐ ܝܘܚ ܡܢ ܐܬܘܪ̈ܝܐ ܕܓܘ ܡܥܪܒܐ ܦܪܝܫܐܝܬ ܐܢܝ ܕܐܝܬ ܠܗܘܢ ܝܕܥܬܐ ܒܘܬ ܩܢܘܢ̈ܐ، ܩܢܘܢ̈ܐ ܬܒܝܠܝ̈ܐ، ܘܕܐܟܝ ܓܪܓ ܡܓܘܓܝ ܠܗ ܐܝܐ ܩܨܬ ܩܕ ܥܒܪܝ ܐܢܐ organizations ܓܘ ܕܐܝܐ مشكلة ܕܝܢ ܘܗܝܪܝ ܠܢ. ܘܗܪ ܗܕܟ ممكن ܝܠܗ ܪܒܐ ܒܐܘܪܚܐ ܕسياسة ܥܒܪܝ، ܒܐܘܪܚܐ ܕpolitic، ܩܕ ܥܒܕܝ ܗܕܟ ܩܕ ܐܢܫ̈ܐ ܐܚܪ̈ܢܐ ܥܒܕܝ ܗܕܟ ܩܕ ܥܒܪܝ ܓܘ ܕܐܝܐ ܩܨܬ، ܡܓܘܪܝ ܠܗ ܐܝܐ ܩܨܬ. ܗܠܒܬ ܒܓܢܢ ܝܕܥܚ ܩܕ ܐܩܠܝܡܐ ܗܕܝܐ ܝܠܗ ܐܩܠܝܡܐ، ܐܚܟܝ ܝܠܗ ܩܡ ܠܒܐ ܡܐܟ ܕܐܢܝ ܐܡܪܝ ܩܕ ܦܝܫܝ ܚܕ ܐܬܪܐ، ܩܕ ܦܪܫܝ ܡܢ عراق. ܐܝܓܗ ܕܒܥܝ ܦܝܫܝ ܐܬܪܐ ܠܐܟܐ ܐܝܬ ܚܕ ܡܢܕܝ ܪܒܐ ܐܝܙܕܝ ܐܠܗ إنه سمعة ܕܝܗ ܓܘ ܬܒܝܠ ܕܐܟܝ ܝܠܗ، ܡܘܕܝ ܝܢܐ ܗܡܙܘܡܐ ܒܣܗ، ܘسمعة ܕܝܗ ܝܠܗ ܦܪܝܫܐܝܬ ܒܘܬ ܕܐܟܝ ܥܒܕܝ تعامل ܡܢܢ ܐܝܟ minorities، ܕܐܟܝ ܥܒܕܝ تعامل ܡܢ مرأة، ܡܢ women. ܐܝܬ ܚܕܟܡܐ ܡܢܕܝܢ̈ܐ ܦܪ̈ܝܫܐ ܩܕ ܫܩܠܝ ܐܒܘ reputation ܓܘ international community. ܝܥܢܝ ܦܬܐ ܕܐܟܝ ܒܬ ܗܘܝܐ. ܐܝܓܗ ܐܘܐ ܡܢܕܝ ܐܚܢܝ ܝܠܗ لصالح ܕܝܢ، ܝܠܗ ܗܝܪܢܐ ܩܐܠܢ ܩܕ ܐܝܓܗ ܕܡܚܙܚ ܩܐ ܕܘܢܝܐ ܩܕ ܐܢܝ ܗܕܟܐ ܥܒܕ ܠܗܘܢ، ܒܠܟܐ ܗܪ ܐܢܝ ܒܓܢܗ ܕܥܪܝ ܡܢ ܕܐܘܐ ܡܢܕܝ، ܚܙܝ ܐܘܪ̈ܚܬܐ ܦܪ̈ܝܫܐ. ܝܥܢܝ ܕܠܐ ܚܪܘ ܫܡܐ ܚܕ ܥܡܐ، ܕܠܐ ܚܪܘ ܫܡܐ ܚܕ ܥܡܐ ܛܠܘܡܐ. ܒܣ ܙܒܛܬܐ ܕܐܪܥܬܐ ܕܢܗܠܐ، ܐܝܐ ܠܐ ܝܠܗ ܓܗܐ ܩܕܡܝܬܐ ܘܠܐ ܝܠܗ ܝܚܝܕܝܬܐ. ܟܕ ܐܝܬ ܡܚܕܘܢ ܦܪܝܡܐ ܒܥܣܪ̈ܝܐ، ܝܢ ܒܠܟܐ ܬܘܠܬܐ ܕܡܐܐ ܕܗܕܟܐ ܩܨܬܐ. ܐܝܓܗ ܕܐܟܝ ܐܦ ܐܢܝ ܐܚܪ̈ܢܐ ܦܝܫܐ ܝܢܐ ܕܠܐ ܫܪܝܐ، ܕܐܟܝ ܝܠܗ؟ ܗܡ ܡܢ ܐܝܬ ܗܘܐ ܠܢ ܗܘ ܡܢܕܝ ܕܐܝܬ ܗܘܐ ܘܪܩܐ ܒܘܬ ܕܝܗ 52 ܡܬܘܬ̈ܐ. ܘܦܝܫܐ ܝܢܐ ܫܟܝܐ ܓܘ ܦܪܠܡܢ ܘܬܘܨܠܡܐ ܝܢܐ ܐܢ ܘܪܩܐ ܠܐܝܕܐ ܕܪܫܢܐ ܕܘܙܝܪܐ ܕܐܩܠܝܡܐ. ܘܠܐ ܝܠܗ ܥܒܝܕܐ ܗܝܟ ܡܢܕܝ. ܘܗܘ ܡܐ ܐܚܪܢܐ ܕܝܘܚ ܗܘܐ ܝܬܝܒܐ ܥܕܬܐ، ܐܘܐ ܫܝܚܐ ܕܐܢܝ ܙܝܒܪ̈ܝܐ ܐܡܪܐ ܝܗܘܐ ܩܡܘܕܝ ܫܟܝܠܘܟܘܢ ܠܓܒܐ، ܓܪܓ ܒܐܘܪ̈ܚܬܐ ܐܚܪ̈ܢܐ ܦܝܫܐ ܗܘܐ ܐܝܐ ܩܨܬ ܫܪܝܬܐ. ܐܡܝܪܗ ܩܐܠܗ ܫܟܝܠܢ ܠܓܒܐ ܘܓܒܐ ܘܠܝܬܐ ܕܝܗ ܝܗܘܐ ܩܕ ܥܒܪ ܓܘ ܕܐܝܐ ܩܨܬ، ܒܬܪ ܕܦܪܠܡܢ ܠܐ ܩܡ ܥܒܕ ܠܢ ܗܝܟ ܡܢܕܝ، ܒܬܪ ܕܪܫܢܐ ܕܘܙܝܪ̈ܐ ܠܐ ܩܡ ܥܒܕ ܠܢ ܗܝܟ ܡܢܕܝ. ܗܠ ܐܝܡܢ ܕܝܬܒܚ ܗܘܐ ܣܦܪܚ ܗܘܐ، ܝܥܢܝ ܗܠܐ ܠܐ ܝܗܘܐ ܒܠܒܝܬܐ ܕܝܘܚ ܗܘܐ ܐܚܢܝ ܡܘܓܘܪܐ ܚܕܟܐ ܐܝܐ ܩܨܬ. ܗܠܒܬ ܡܢ ܕܐܢ 54 ܡܬܘܬ̈ܐ، ܐܝܬ ܚܕܟܡܐ ܡܬܘܬ̈ܐ، ܠܐܟܐ مع الأسف ܒܥܝܢ ܐܡܪܢ، ܝܥܢܝ ܥܠܬܐ ܕܦܫܡܬܐ ܝܠܗ ܩܕ ܡܠܬܐ ܕܝܢ ܚܕܟܐ ܠܝܬ ܒܠܐ ܒܘܬ إنه ܐܢܐ ܐܝܬ ܠܝ ܚܕ ܗܩܘܬܐ، ܐܚܟܝ قانونياً ܐܝܐ ܗܩܘܬܐ ܕܐܟܝ ܓܪܓ ܚܡܝܢ ܠܗ. ܒܠܟܐ ܗܘܝܐ ܝܢܐ ܠܗܘܢ ܐܪ̈ܥܬܐ ܘܠܐ ܝܢܐ ܒܘܩܪܐ ܒܘܬ ܕܝܗ، ܒܠܟܐ ܣܩܝܛܐ ܝܠܗ ܗܝ سند ملكية ܐܡܪܚ ܠܗ، ܩܕ ܐܘܐ ܘܪܩܐ ܝܗܒܐ ܝܠܗ ܩܐ ܕܐܘܐ ܐܢܫܐ ܩܕ ܗܝ ܐܪܥܐ ܕܝܘܟ ܝܠܗ، ܐܚܟܝ ܩܕ 3 ܫܢ̈ܐ ܠܐ ܒܘܫ ܙܘܕܐ. ܐܘܢ ܫܩܝܠܐ ܝܠܗ ܘܦܠܝܚܐ ܝܠܗ ܒܝܗ، ܒܬܪ ܗܕܟ ܠܐ ܝܠܗ ܬܘܚܡܢܐ ܩܕ ܐܙܠ ܒܩܪ ܒܬܪ ܕܐܢ 3 ܫܢ̈ܐ ܡܘ ܥܒܕ. ܗܐ، ܒܣ ܐܢ ܕܝܠܗ ܗܝ ܐܪܥܐ ܦܠܚܐ ܠܗ ܗܘܐ 3 ܫܢ̈ܐ، ܕܐܟܝ ܒܬ ܐܬܐ ܚܕ ܐܢܫܐ ܡܪܚܩܐ ܢܘܟܪܝܐ ܘܒܙܒܛ ܠܗ ܗܝ ܐܪܥܐ؟ ܗܠܒܬ ܐܝ ܠܐ ܗܘܝܐ ܩܕ ܐܬܐ. ܐܢܝ ܡܘܕܝ ܝܢܐ ܒܐܡܪܐ؟ ܐܢܝ ܒܐܡܪܐ ܝܢܐ ܩܕ ܐܢܐ ܟܪ̈ܣܛܝܢܐ ܚܫܐ ܝܢܐ ܫܒܩܐ ܐܪ̈ܥܬܐ ܕܝܕܗ. ܘܐܚܢܝ ܘܚܙܝܐ ܐܢ ܐܪ̈ܥܬܐ ܣܦܝܩ̈ܐ ܒܐܙܠܚ ܙܪܥܚ ܠܗܘܢ، ܡܦܠܚܚ ܠܗܘܢ ܘܠܐ ܫܒܩܚ ܐܢ ܐܪ̈ܥܬܐ. ܐܚܟܝ ܐܘܐ ܚܕ ܡܢܕܝ ܪܒܐ ܪܒܐ، ܝܥܢܝ، ܥܓܒܢܐ ܝܗܘܐ ܕܐܟܝ ܐܝܐ ܨܘܬܐ، ܐܝܐ ܗܡܙܡܬܐ ܐܢܫܐ ܗܡܙܡ ܠܗ. ܝܥܢܝ ܐܪܥܐ ܠܐ ܝܠܗ ܡܐܟ ܗܝܟ ܡܢܕܝ، ܐܪܥܐ ܠܐ ܝܠܗ ܡܐܟ ܚܕ ܐܢܐ، ܚܕ موبايل ܕܝܝ ܝܠܗ، ܩܡ ܣܢܝܢܗ، ܠܐ ܝܘܢ ܣܢܝܩܬܐ ܐܠܗ، ܡܬܢܗ ܓܘ ܓܕܐ. ܒܬ ܐܬܐ ܚܕ ܫܩܠ ܠܗ ܘܐܠܗܐ ܗܘܐ ܡܢܗ. ܐܪܥܐ ܝܠܗ ܢܝܫܢܩܐ ܕܚܕ ܗܝܝܘܬܐ ܕܚܕ ܐܘܡܬܐ، ܐܬܝ ܠܐ ܝܠܗ ܒܟܝܦܘܟ ܐܬ ܫܩܠܬ ܐܪܥܐ، ܐܡܪܬ ܣܒܒ ܣܦܝܩܬܐ ܝܗܘܐ. ܕܒܩܪ ܒܘܬ ܕܝܗ، ܕܚܙܝ ܐܘܪܚܐ ܕܩܢܘܢ̈ܐ ܕܐܟܝ ܝܠܗ، ܩܡܘ ܠܐ ܝܠܗ ܟܠ ܚܕ ܢܘܢܬܐ ܓܘܪܬܐ ܐܟܠܐ ܩܐ ܢܘܢܬܐ ܙܥܘܪܬܐ ܘܫܩܠܐ ܟܠ ܚܕ ܡܢܕܝ ܩܐ ܓܢܗ، ܠܐ ܗܘܝܐ ܐܝܐ ܡܢܕܝ. ܘܕܐܟܝ ܗܕܟܐ ܫܘܠܛܢܐ ܕܒܓܕܕ، ܫܘܠܛܢܐ ܕܓܘ ܒܓܕܕ، ܐܝܬ ܠܗ ܗܘ ܫܘܠܛܢܐ ܕܡܨܐ ܕܥܒܕ ܡܥܒܕܢܘܬܐ ܠܐܟܐ ܓܘ ܐܩܠܝܡܐ ܒܘܬ ܗܕܟܐ ܩܨܬ̈ܐ؟ ܗܡ ܡܢ ܠܐܟܐ ܡܕܡ ܕܐܝܬܠܢ برلمان، ܗܘ برلمان ܟܐ ܦܠܛ قانون ܕܓܢܗ ܘقرارات ܕܓܢܗ، ܗܠܒܬ ܐܝܬܠܢ ܐܘܦ قرارات وقوانين ܕܝܢܐ ܦܠܝܛܐ ܒܥܕܢܐ ܕܚܘܟܡܐ ܕܨܕܡ. ܗܠ ܗܕܝܐ ܠܐܟܐ ܟܐ ܓܘܓܝ، ܠܝܬܠܢ مشكلة ܐܘܦ ܩܡܘ؟ ܣܒܒ ܐܚܢܢ ܠܐ ܝܘܚ ܓܘܪܒܐ ܩܕ ܫܚܠܦܚ ܠܗܘܢ. ܐܚܟܝ ܐܢ ܒܥܝܚ ܫܚܠܦܚ ܠܗܘܢ، ܐܝܬܠܢ ܗܩܘܬܐ ܩܕ ܫܚܠܦܚ ܠܗܘܢ. ܗܠܒܬ ܘܐܝܓܗ ܕܫܚܠܦܚ ܠܗܘܢ ܓܪܓ ܠܐ ܗܘܐ ܚܕ ܡܢܕܝ ܦܠܝܛܐ ܡܢ ܢܡܘܣܐ ܕعراق، ܓܪܓ ܗܘܐ ܓܘܓܐ ܕܐܟܝ ܕܝܢܐ ܐܡܝܪܐ ܢܡܘܣܐ ܕعراق. ܦܐ ܚܘܟܡܐ ܕܠܐܟܐ ܡܕܡ ܕܐܝܬܠܗ ܒܝܬ ܕܝܢܐ، ܐܝܬܠܗ برلمان، ܐܝܬܠܗ ܟܠ ܚܕ ܡܢܕܝ، ܩܡ ܗܕܟ ܠܐ ܡܨܐ ܕܒܓܕܕ ܥܒܪ ܚܕ ܪܫܐ ܓܘ ܗܕܟܐ ܩܨܬܐ. ܩܡܘ؟ ܣܒܒ ܐܡܪ ܠܗ محكمة ܝܠܗ ܐܝܐ ܦܘܠܛܬܐ ܐܘܐ ܦܘܣܩܢܐ، ܘܠܐ ܝܘܚ ܒܟܝܦܢ ܦܘܠܛܐ ܘܡܘܝܢܐ ܣܗܕ̈ܐ ܘܗܕܟܐ. ܗܐ، ܒܣ ܐܢ ܫܘܠܛܢܐ ܕܒܓܕܕ ܓܫܩ ܘܚܙܐ ܩܕ ܠܝܬ ܟܐܢܘܬܐ ܓܘ ܕܐܗܐ ܦܘܣܩܢܐ. ܠܐܟܐ ܐܚܢܝ ܕܐܟܝ، ܝܥܢܝ ܒܫܒܩܚ ܐܢܫ̈ܐ ܗܝܡܢܝ ܩܕ ܠܝܬ ܟܐܢܘܬܐ. ܐܢܝ ܒܐܡܪܐ ܝܢܐ ܐܝܬ ܟܐܢܘܬܐ، 100 ܓܘ 100. ܐܚܢܝ ܓܪܓ ܗܘܚ ܪܒܐ smart، ܩܕ ܡܨܚ ܓܡܥܚ ܐܢ ܚܕ ܢܘܩܙܐ، ܩܕ ܟܠܗ ܕܘܢܝܐ ܗܡܢܐ ܐܒܢ ܩܕ ܠܝܬ ܟܐܢܘܬܐ. ܠܐܟܐ ܗܡ ܡܢ ܐܠܝ ܐܢܐ ܟܡܐ ܕܝܘܢ ܒܚܫܒܐ ܩܕ ܚܘܟܡܐ ܕܒܓܕܕ direct ܙܚܡܬ ܝܠܗ ܩܕ ܥܒܪ. ܐܚܟܝ ܐܢ ܗܘܡܢ ܒܝܢ ܩܕ ܐܚܢܝ ܫܪܪܐ ܝܠܗ ܒܠܐ ܕܝܕܢ، ܒܠܟܐ ܡܨܐ ܒܬ ܝܣܘܪܐ ܕܝܕܗ، ܒܬ ܕܝܬܐ ܐܘܐ ܩܕ ܐܘܐ، ܝܥܢܝ ܗܘܝܐ ܠܗܘܢ ܚܕ contact ܡܢܗ. ܘܡܩܕܡ ܥܕܢܐ ܐܡܝܪܚ ܩܕ ܩܘܪܕܝܐ ܒܐܡܪܐ ܝܢܐ ܐܚܬܘܢ ܫܒܩܐ ܝܬܘܢ ܐܪܥܬܐ ܘܒܪܚܫܐ ܘܐܚܢܢ ܬܐ ܚܙܪܐ ܠܗ. ܒܣ ܚܕ ܦܪܡܐ، ܒܢܝ̈ ܢܗܠܐ ܝܬܝܒܐ ܝܢܐ ܬܡܐ ܒܢܝ̈ ܢܗܠܐ. ܠܐ ܝܢܐ ܦܠܝܛܐ ܘܠܐ ܝܢܐ ܫܒܝܩܐ ܠܐܪܥܬܐ. ܕܐܟܝ ܐܘ ܐܬܐ ܠܗ ܒܚܕ ܠܝܠܐ ܩܡ ܒܢܐ ܠܗ ܒܝܬܐ، ܦܪܨܘܦܐ، ܘܫܒܝܩ ܠܗ ܬܡܐ. ܐܘܢ ܐܘܐ ܡܝܩܪܐ ܙܝܒܪܝܐ ܕܝܘܚ ܗܘܐ ܡܬܝܒܐ ܡܢܗ ܗܕܟܐ ܐܡܝܪܗ ܐܝܬ ܗܘܐ ܠܗܘܢ فلاح ܝܢܐ، ܐܟܪ̈ܐ ܝܢܐ، ܐܝܬ ܗܘܐ ܠܗܘܢ ܛܡܥܘܬܐ ܒܕܗܝ ܐܪܥܐ، ܘܚܙܐ ܠܗܘܢ ܐܘܦ ܚܕ ܠܐ ܝܠܗ ܙܪܥܐ، ܩܡ ܫܩܠܝ ܠܗ. ܡܥܢܝܐ ܕܝܕܗ ܡܘܕܝ ܝܠܗ، ܐܢܐ ܗܠܒܬ، ܡܐܟ ܕܝܘܢ ܫܡܝܥܬܐ، ܠܐ ܡܨܝܢ ܐܡܪܢ 100 ܓܘ 100، ܩܕ ܐܝܢ ܐܪܥܐ ܝܗܘܐ ܐܪܥܐ ܕܙܪܘܥܬܐ، ܘܒܠܟܐ ܠܐ ܝܠܗ ܦܝܫܬܐ ܙܪܝܥܬܐ ܚܕ ܡܬܚܐ، ܐܝܓܗ ܡܕܟ ܐܢܝ ܐܬܝܐ ܝܢܐ ܩܕ ܫܩܠܝ ܠܗ. ܐܚܟܝ ܐܘܐ ܡܢܕܝ ܗܠܒܬ ܠܐ ܝܠܗ ܩܢܘܢܝܐ. ܠܐ، ܠܐ ܝܠܗ ܩܢܘܢܝܐ. ܦܫܡܬܐ ܪܒܐ ܓܘܪܬܐ ܒܐܢܘ ܕܐܣܩܢ ܗܘܐ ܠܢܗܠܐ ܘܚܙܢ ܗܘܐ ܠܗ ܘܫܩܠܚ ܗܘܐ ܦܝܠܡܐ. ܒܣ ܡܪܐ ܗܘܐ ܠܝ ܦܫܡܬܐ ܓܘܪܬܐ ܠܐ ܡܨܐ ܗܘܐ ܠܝ ܐܣܩ ܗܘܐ ܠܝ. ܒܣܡܬܐ. ܐܢܝ ܗܘܐ ܒܘܩܪܝ، ܡܝܩܪܬܐ ܡܘܢܐ. ܐܝܬܠܟܝ ܚܕ ܡܢܕܝ ܒܥܝܬ ܐܡܪܬ ܟܡܠܬ ܒܘܬ ܕܗܘ ܡܢܕܝ ܕܝܘܚ ܗܡܙܘܡܐ، ܝܢ ܒܥܝܬ ܐܡܪܬ ܚܕ ܡܢܕܝ ܩܐ ܚܙܝܢ̈ܐ ܝܩܝܪ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ؟ ܗܡ ܡܢ ܒܥܝܢ ܐܡܪܢ ܩܐ ܟܠ ܕܝܠܗ ܚܙܝܐ ܩܕ ܐܚܢܝ ܠܐܟܐ ܝܘܚ ܓܘ ܚܕ ܐܗܘܠ ܡܨܢ ܐܡܪܢ ܠܐ ܝܠܗ ܒܣܝܡܬܐ. ܡܢ ܪܒܐ ܒܠܢ̈ܐ، ܒܠܟܐ ܐܝܬ ܡܢܕܝ ܙܥܘܪܐ ܝܠܗ، ܡܢܕܝ قانون ܟܐ ܗܘܐ ܠܒܠܐ ܕܝܕܢ، ܐܚܟܝ ܐܚܢܝ ܗܩܘܬܢ ܟܐ ܦܝܫܐ ܓܘܗ ܠܐ ܝܗܒܠܬܐ. ܩܡ ܗܕܟ ܗܡܫܐ ܣܢܝܩܐ ܝܘܚ ܩܕ ܟܠ ܕܝܠܗ ܒܕܪ ܗܝܪܢ ܒܟܠ ܚܕ ܒܕܗܘ ܐܘܪܚܐ ܕܡܨܐ. ܗܡܫܐ ܝܕܥ ܡܘܕܝ ܝܠܗ ܒܪܝܐ ܓܘ ܐܬܪܐ، ܫܩܠܝ ܚܒܪܐ ܕܘܙ 100 ܓܘ 100. ܗܡܫܐ ܩܨܬܐ ܕܠܐܟܐ ܦܝܫܝ ܦܪܝܣܐ، ܦܪܝܣܐ ܒܐܘܪܚܐ ܕܝܘܕܥܐ، ܒܠܫܢܐ ܐܢܓܠܣܢܝܐ، ܒܠܫܢ̈ܐ ܐܚܪ̈ܢܐ، ܩܕ ܐܢܫ̈ܐ ܝܕܥܝ ܡܘ ܐܝܬܢ ܠܐܟܐ، ܩܡܘܕܝ؟ ܣܒܒ ܥܠܬܐ ܕܦܫܡܬܐ ܝܠܗ ܩܕ ܐܝܬܠܢ ܪܒܐ ܐܢܫ̈ܐ ܝܢܐ ܪ̈ܫܢܐ، ܝܢܐ ܦܠܚܢ̈ܐ ܒܫܡܐ ܕܐܘܡܬܐ، ܐܝܓܗ ܕܝܢܐ ܚܫܐ ܕܘܟܢ̈ܐ ܐܚܪ̈ܢܐ، ܝܢ ܒܫܡܐ ܕܥܕܬܐ، ܪܒܐ ܝܢܐ ܒܚܩܪܐ ܒܘܬ ܐܗܘܠ ܕܡܠܬ ܕܝܕܗܘܢ ܠܐܟܐ ܓܘ ܐܩܠܝܡܐ. ܐܢܐ ܠܐ ܝܘܢ ܝܕܥܝܐ ܐܘܐ ܚܩܪܐ ܩܡܘܕܝ ܝܠܗ، ܝܥܢܝ ܥܕܢܐ ܕܗܘܝܐ ܨܦܝܝ، ܐܘܦ ܐܢܐ ܒܚܩܪܢ، ܝܥܢܝ ܒܓܪܓ ܡܢܕܝ ܕܝܠܗ ܕܘܙ ܐܘܢ ܡܡܛܚ ܠܗ ܩܐ ܐܢܫ̈ܐ، ܘܐܝ ܚܕ فرصة ܩܕ ܐܬܝܐ ܩܕܡܢ ܩܕ ܡܡܛܚ ܠܗ ܨܘܬܢ، ܓܪܓ ܐܡܪܚ ܠܗ ܨܘܬܢ، ܡܢ ܗܝܟ ܡܢܕܝ ܠܐ ܙܕܥܚ ܘܠܐ ܡܚܦܠܚ، ܘܐܘ ܡܢܕܝ ܕܝܠܗ ܕܘܙ ܐܘܢ ܡܡܛܚ ܠܗ. ܦܐ ܐܝ ܐܘܐ ܫܟܠܐ ܕܝܠܗ ܦܝܫܐ ܪܫܝܡܐ ܩܐܠܢ ܓܘ ܕܐܘܐ ܐܩܠܝܡܐ، ܕܝܢܐ ܥܒܝܕܐ ܚܕ ܫܟܠܐ ܪܒܐ perfect، ܓܪܓ ܠܐ ܦܐܫ ܕܗܘ ܦܨܠܐ. ܗܠ ܝܘܡܐ ܕܐܢܐ ܚܠܛ̈ܐ ܕܐܝܬܢ ܠܐ ܦܝܫܝ، ܗܘ ܝܘܡܐ ܐܘܦ ܐܚܢܝ ܦܠܛܚ ܕܐܡܪܚ ܗܘܐ ܒܣܝܡܐ ܚܘܟܡܐ ܕܐܩܠܝܡܐ، ܣܒܒ ܥܒܝܕ ܠܗ ܩܐܠܢ ܗܕܟܐ ܘܐܝܬ ܗܘܐ ܠܢ ܗܕܟܐ ܘܡܘܕܪܣܐ ܠܗ. ܘܗܠܒܬ ܟܠܢ، ܝܥܢܝ ܒܥܝܚ ܩܕ ܐܝ ܐܗܘܠ ܕܪܣܐ ܘܠܐ ܦܝܫܐ ܒܚܝܠܐ ܕܡܪܝܐ. ܝܥܢܝ ܚܕ ܦܪܡܐ ܡܢܘܟܘܢ ܩܕ ܩܠܐ ܕܒܢܝ̈ ܐܘܡܬܢ ܠܐܟܐ ܦܐܫ ܡܘܡܛܝܐ ܠܬܒܝܠ. ܗܐ، ܪܒܐ ܕܘܙ. ܐܝ ܟܢܝܘܬܐ ܠܐ ܝܠܗ ܒܣܝܡܬܐ ܐܝܟ ܚܕܟܡܐ ܕܝܢܐ ܒܚܩܪܐ. ܗܐ. ܘܣܢܝܩܘ، ܒܢܝ̈ ܐܘܡܬܢ ܠܐܟܐ ܣܢܝܩܬܐ ܝܠܗ ܪܒܐ ܣܢܝܓܪ̈ܐ ܐܬܘܪ̈ܝܐ ܘܢܘܟܪ̈ܝܐ ܕܡܨܝ ܦܠܚܝ ܡܢܗ ܓܘ ܐܬܪ̈ܘܬܐ ܕܓܠܘܬܐ. ܗܐ. ܘܐܦ ܡܢ ܒܢܝ̈ ܥܡܢ ܒܟܠ ܐܘܪܚܐ ܕܗܘܝܐ ܡܡܛܝ ܩܠܐ ܕܒܢܝ̈ ܐܘܡܬܢ ܠܐܟܐ، ܗܐ. ܠܝܘܕܥܐ ܬܒܝܠܝܐ ܘܠܢܬܐ ܦܪ̈ܨܘܦܐ ܕܡܨܝ ܫܩܠܝ ܩܛܥܝܬܐ، ܗܐ. ܘܡܨܝ ܕܥܒܕܝ ܡܥܒܕܢܘܬܐ ܥܠ ܫܘܠܛܢܐ ܕܠܐܟܐ. ܗܐ. ܠܐ ܝܕܥܢ ܐܝܬܠܘܟ ܥܕܢܐ ܚܕ ܛܘܦܣܐ ܝܗܒܢܘܟ ܩܕ ܪܒܐ ܐܝܬ ܠܝ ܥܕܢܐ ܟܡܐ ܕܡܚܒܬ. ܒܝܗܒܢܘܟ ܚܕ ܛܘܦܣܐ، ܐܘܐ ܩܢܘܢܐ ܕܦܠܝܛ ܠܗ، ܟܐ ܐܡܪܝ ܐܠܗ ܩܢܘܢܐ ܕܚܡܝܬܐ ܕܐܢܐ minorities ܓܘ ܐܩܠܝܡܐ ܕܟܘܪܕܣܬܢ. ܐܘܐ ܩܢܘܢܐ ܐܝܓܗ ܕܦܠܝܛ ܠܗ، ܐܢܐ ܐܝܓܗ ܕܐܙܠܢ ܗܘܐ ܟܣ ܚܕ قنصل ܝܢ ܟܣ ܚܕ UN ܝܢ ܚܕ ܕܘܟܬܐ، ܐܡܪܢ ܗܘܐ ܩܐܠܗ ܓܘ دستور، ܓܘ ܢܡܘܣܐ ܗܕܟܐ ܡܣܩܘܕܐ ܝܢܐ فلان ܡܢܕܝ ܠܐ ܝܢܐ ܥܒܕܐ ܩܐܠܝ ܗܕܟܐ، ܘܐܘܐ ܡܢܕܝ ܩܢܘܢܝܐ ܝܠܗ ܠܐ ܝܢܐ ܥܒܕܐ. ܐܡܪܝ ܗܘܐ ܩܐܠܝ ܠܐ ܐܢܬ ܐܝܬܠܟܝ ܐܘܐ ܩܢܘܢܐ ܗܕܟܐ ܨܦܝܝ، ܕܐܟܝ ܗܡ ܓܘ ܢܡܘܣܐ ܠܐ ܝܢܐ ܗܝܘܪܟܝ؟ ܝܠܗ ܚܕ ܩܢܘܢܐ ܐܝܓܗ ܕܩܪܬ ܠܗ ܒܐܡܪܬ ܚܢܐ ܠܗܘܢ ܐܢܐ ܐܢܫ̈ܐ ܕܐܩܠܝܡܐ ܕܐܝܬ ܠܗܘܢ ܗܕܟܐ ܩܢܘܢܐ. ܗܪ ܡܢ ܕܐܘܐ ܩܢܘܢܐ ܕܝܢ ܥܒܕܘܟ ܒܣܐ، ܒܐܡܪܐ ܝܠܗ ܩܕ ܐܢ ܐܬܐ ܚܕ ܩܘܪܕܝܐ ܝܢ ܚܕ ܐܚܪܢܐ، ܚܕ ܝܙܝܕܝܐ، ܒܢܐ ܚܕ ܒܝܬܐ ܒܘܫ ܐܪܥܐ ܕܚܕ ܟܪܣܛܝܢܐ، ܓܪܓ ܗܘ ܒܝܬܐ ܦܐܫ ܬܠܝܚܐ، ܘܐܢ ܠܐ ܡܨܝ ܩܕ ܬܠܚܝ ܠܗ، ܝܢ ܐܢ ܗܘܐ ܗܘ ܒܝܬܐ، ܗܝ ܐܪܥܐ ܗܘܐ ܡܘܚܪܒܐ، ܓܪܓ ܙܘܙ̈ܐ ܟܡܐ ܕܝܢܐ ܦܝܫܝ ܬܘܣܠܡܐ ܩܐ ܕܐܘܐ ܐܢܫܐ. ܝܥܢܝ ܐܘܐ ܡܢܕܝ ܩܐܠܝ ܝܗܘܐ ܪܒܐ ܨܦܝܝ. ܐܢܐ ܠܐܟܐ ܒܫܩܠܢ ܗܘܐ ܠܗ ܐܝܐ قضية، ܐܝܐ case ܒܬ ܗܘܝܐ ܗܘܐ ܩܐܠܝ. ܐܚܟܝ ܘܐܢ ܡܪܐ ܩܕ ܐܘܐ ܕܝܘܚ ܟܝܡܐ ܓܘ ܕܐܝܐ ܩܨܬ ܐܡܝܪܗ ܐܘܐ ܩܢܘܢܐ ܠܐ ܦܪܓܚ ܓܘܗ. ܗܝܓܗ ܐܢܐ ܐܘܐ ܩܢܘܢܐ ܗܘܐ ܠܗ ܩܕ ܡܡܪܝ ܠܝ، ܠܐ ܩܕ ܝܗܒܠ ܠܝ ܚܕ ܡܢܕܝ ܨܦܝܝ. ܝܥܢܝ ܠܐ ܡܛܐ ܠܗ ܠܚܕ ܝܘܬܪܢܐ ܡܢ ܕܐܗܐ ܩܢܘܢܐ ܕܦܝܫܐ ܝܠܗ ܟܬܝܒܐ ܓܘ ܢܡܘܣܐ، ܩܕ ܚܡܐ ܠܢ ܐܝܟ ܒܨܝܪܘܬܐ، ܡܐ ܐܡܪܝ ܠܗ minorities ܒܠܫܢܐ. ܐܢܐ ܪܒܐ ܚܣܝܪܝ ܕܐܝܬ ܗܘܐ ܐܘܐ ܩܢܘܢܐ. ܩܡܘ؟ ܣܒܒ ܐܢܫ̈ܐ ܟܠܗ ܩܪܝ ܠܗܘܢ ܐܡܝܪܗܘܢ ܐܗܘܠܬܟ ܪܒܐ ܨܦܝܝ ܝܠܗ. ܐܝܢܐ ܐܝܓܗ ܕܐܬܐ ܠܝ ܩܕ ܒܥܝܢ ܚܕ ܡܢܕܝ ܡܢܗ، ܠܐ ܟܠܝ ܠܗ ܡܢܝ، ܦܐ ܐܢ ܠܐ ܗܘܝ ܗܘܐ ܒܘܫ ܨܦܝܝ. ܗܕܝܐ ܐܬܐ ܠܗ ܒܠܝ ܚܕ ܒܘܩܪܐ. ܓܘ ܒܝܬ ܨܘܒܐ ܐܝܡܢ ܕܝܘܬ ܡܩܪܘܝܐ ܩܐ، ܐܢ ܗܘܝܐ ܩܐ ܕܪܓܐ ܕماجستير ܝܢ PhD ܝܢ bachelor، ܗܘܝܬܐ ܝܠܗ ܘܕܪܝܫܘܬܘܢ ܩܛܪܐ ܓܘ ܣܕܪܐ ܕܝܘܟܘܢ؟ ܗܠܒܬ، ܐܢܐ، ܝܥܢܝ، ܡܐܟ ܕܝܘܢ ܒܐܡܪܐ اختصاص ܕܝܝ ܝܠܗ ܒܘܬ ܕܐܢܐ minorities. ܦܐ ܗܡܫܐ ܐܝܓܗ ܕܡܩܪܝܢ ܒܘܬ ܕܐܢܐ ܡܢܕܝܢ̈ܐ ܝܘܢ ܡܩܪܝܢ. ܐܝܓܗ ܗܡܫܐ ܕܪܝܫܚ ܘܣܗܡܐ ܙܘܕܐ ܡܢ ܕܐܢܝ ܕܩܪܝ PhD، ܣܒܒ ܣܗܡܐ ܙܘܕܐ ܡܢܗ ܒܠܟܐ ܝܢܐ ܓܘ ܕܪܓܐ ܥܠܝܐ ܓܘ ܕܐܢܐ ܓܒ̈ܐ ܕܩܘܪܕܝܐ. ܘܐܝܓܗ ܕܗܘܐ ܚܕ ܕܘܪܫܐ، ܚܕ ܕܘܪܫܐ ܪܒܐ ܒܣܝܡܐ ܗܘܐ. ܗܡ ܡܢ ܐܝܬ ܡܢܕܝܢ̈ܐ ܐܝܓܗ ܕܐܡܪܚ ܠܗܘܢ ܠܐ ܐܚܟܝ ܓܘ، ܝܥܢܝ، ܣܕܪܐ، ܐܚܟܝ ܓܘ ܕܘܟܢ̈ܐ ܐܚܪ̈ܢܐ، ܐܝܓܗ ܕܐܙܠܢ ܚܕ conference ܝܠܗ، ܐܝܓܗ ܕܗܡܙܡܢ، ܐܝܬ ܪܒܐ ܐܡܪܝ ܗܡ ܡܢ ܐܠܝ ܠܐ ܝܘܚ ܝܕܥܝܐ ܗܕܟܐ ܡܢܕܝ. ܩܡܘ؟ ܣܒܒ ܐܚܢܝ ܐܝܬܠܢ ܩܛܪܐ ܓܘ ܝܘܕܥܐ، ܐܝܬܠܢ ܩܛܪܐ ܓܘ ܡܡܛܝܬܐ ܕܩܠܐ، ܐܘܦ ܠܐܟܐ ܓܘ ܐܬܪܐ، ܠܐ ܐܚܟܝ ܒܕܪ. ܐܝܬ ܪܒܐ ܡܢܕܝ ܛܫܝܐ ܝܠܗ، ܪܒܐ ܡܢܕܝ ܠܐ ܗܡܙܡܢ ܣܒܒ ܙܕܥܝܢ ܩܕ ܠܐ ܥܒܕܝ ܠܝ ܗܕܟܐ. ܐܚܟܝ ܐܝܐ ܐܘܐ ܡܢܕܝ ܪܒܐ ܚܠܛܐ ܝܠܗ. ܡܠܦܢܬܐ ܝܩܝܪܬܐ، ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܚ ܡܢܘܟܘܢ. ܪܒܐ ܚܕܘܬܐ ܓܘܪܬܐ ܐܬܝܐ ܠܐܟܐ ܬܦܩܐ ܒܝܘܟܘܢ. ܐܝܩܪܐ ܪܒܐ ܓܘܪܐ ܝܠܗ ܩܐ ܗܕܡ̈ܐ ܕܗܓܝܢܐ ܐܬܘܪܝܐ. ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܗܘܝܬ ܪܒܐ ܒܣܝܡܐ ܪܒܝ، ܐܢܬ ܘܟܠܗ ܦܪ̈ܓܢܐ ܒܣܝܡ̈ܐ. ܒܣܝܡܬܐ.